समस्त को प्रभु जीशुंकर बहुमूल्य नाम मोर आंतरिक नमस्कार। प्रिय बंधुगण, प्रभु जीशुख्रीष्टर पुनरुत्थान आपण मैंने भल भाव जानी जे प्रभु जीशुख्रीष्ट मृत्युवरण कलापर समाधि प्राप्त है तृतीय दिवस मृत्यु पुनरुत्थित हेले। आम मैंने से उत्सव को आम देखा ये हूँ से जगह प्रिय बंधुगण जो जगार प्रभु जीशुंकर शरीर को क्रूसरू ओह्लैकी रखा जाइथिला। एही जगह प्रभु जीशुख्रीष्ट शरीर को रखा जाइथिला। आउ एही स्थानरू जीशुंक शरीर को कबर मध्य को निया जाइथिला। प्रिय बंधुगण ये हूँ से जगह आउ आमनकर जो कार्यक्रम आज रही अच्छे ता एही स्थानरू आरंभ हम आपण मैंने देखु था। आठार केमती लोक मैंने गुड फ्राइडे पुनरुत्थान ये सब पालन करती आपण मैंने देखा पारे। तेज आज मुख्य विषय हूँ प्रभु जीशुंकर शून्य समाधि। आज पर्यंत कई मृत्यु पुनर्जीवित होना। केवल प्रभु जीशु मृत्यु को परास्त करी तृतीय दिवस मृत्यु पुनरुत्थित हेले। जहन लिखित सुसमाचार तार 20 पर्व 1 पदरू सप्ताहर प्रथम दिन प्रत्युषे अंधकार थाउ थाउ मगदलिनी मरियम समाधि निकट को आसी से पत्थर घुंचा जाइथिबा देखिले। तेणु से दौड़ी जाई सिमोन पीतर और जीशु जहाँ को स्नेह करुले से अन्य शिष्यों निकट को आसिले आ समान कहले क्यों माने समाधि प्रभु को नहीं जाइछन्ति पुनि तांको क्योंठा रखी अछन्ति ता आमे माने जानु नाहु। सेतरे पीतर और सही अन्य शिष्य समाधि निकट को जीवापाई बाहरले। सेतरे दुहें एक संगे दौड़िया को लगिले। आउ सही अन्य शिष्य पीतर को पछरे पकाई आगे समाधि निकट पहुँचले। पुणी नई पड़ी भीतर को चाही सरू लुगा सब पड़ी देखिले तथापि से भीतर पशिले ना। पर सिमोन पीतर मध्य तांको पछ पछ आसी पहुँचले और समाधि भीतर प्रवेश कर देखिले जे सरू लुगा गुड़िक पड़ी अच्छी। पुणी ताहाको मुंडरे जो गामुछा बंधा होइथिला ताहा सरू लुगा सहित न थाई अलगा गोटे स्थान रे गुड़ा होई रही अछि। सेतबेले जो अन्य शिष्य आगे समाधि निकट को आसथिले से मध्य भीतर प्रवेश करी देखिले और विश्वास कले। कारण मृतमान मध्यरु ताहाको जे उत्थान करियाको हबो धर्मशास्त्रर एही वाक्य समाने से पर्यंत बुझी नथिले। पर शिष्य माने पुनर्बार सेमानक गृह को चलीगले। किंतु मरियम रोदन करू करू बाहरे समाधि निकटरे ठिया होई रहिले। पुणी रोदन करू करू से नई पड़ी समाधि भीतर को चाही जीशुंक शरीर जो स्थान रे थुआ जाइथिला सेथर मुंड पाखरे जने और पाद पाखरे आउ जने एहीपरि 2 जन शुक्ल वस्त्र परिहित दूतों को बसिथिबा देखिले। सेमाने तांको कहिले गोनारी कहीं रोदन करुअछ। से समान कहले क्यों माने मोर प्रभु को घिनी जाइछन्ति आउ ताहाको क्यों स्थान रखिछन्ति ताहा मु जाने नाही। से यह कही पछकु बुली पड़ी जीशु को ठिया होइतबा देखिले किंतु से जीशु ताहा जानले नाही। जीशु तांको कहिले गो नारी कहीं रोदन करुअछ कहार अन्वेषण करुअछ। से ताहाको उद्यानर माली बोली मन करी कहिले महाशय आपण जदि ताहाको घेनी जाइछन्ति ताहले ताहाको क्यों स्थान रखी अछन्ति मते कहंतु आ मु ताहाको घेनी जीवी। जीसु तांको कहिले मरियम। से बोली पड़ी एब्री भाषा तांको कहिले राब्बुनी अर्थात हे गुरु। जीसु तांको कहिले मते धरी रख नाही कारण मु ए पर्यंत पितांको निकट को आरोहण करी नाही। किंतु मोर भाई मानक निकट को जाई समान कुह मु मोर पिता और तुममानकर पिता मोहर ईश्वर तुममानकर ईश्वर को निकट को आरोहण करुअछन्ति। मगदलिनी मरियम जाई मु प्रभु को देखी अछि आ से मते एही सब कहि अछन्ति बोली शिष्य मान को संवाद देले। तेबे आमे वर्तमान पर्यंत प्रभु जीशुंकर शून्य कबर समाधि विषय प्रभु जीशुंकर पुनरुत्थान विषय जानिले। तेबे प्रभु जीशुख्रीष्ट मृत्यु पुनरुत्थित होला से आहुरी मध्य अनेकों दर्शन देले।
ଇଏ ହେଉଛି ଏକ ପ୍ରସେସନ୍। ଆପଣମାନେ ଦେଖନ୍ତୁ ଇସ୍ରାଏଲ ଏମିତି ଗୁଡ୍ ଫ୍ରାଇଡେ ପୁନରୁତ୍ଥାନ ଦିନ ଏମିତି ଗ୍ରାଣ୍ଡ ପ୍ରସେସନ୍ ହୁଏ। ଆମେମାନେ ପୁଣି ପଢ଼ିବା 19 ପଦରୁ। ସେହିଦିନ ଅର୍ଥାତ୍ ସପ୍ତାହର ପ୍ରଥମ ଦିନ ସନ୍ଧ୍ୟା ସମୟରେ ଯେତେବେଳେ ଶିଷ୍ୟମାନେ ଯେଉଁ ଗୃହରେ ଥିଲେ ସେଥିର ଦ୍ୱାର ସବୁ ଜିହୁଦୀମାନଙ୍କ ଭୟରେ ରୁଦ୍ଧ ଥିଲା, ସେତେବେଳେ ଯୀଶୁ ଆସି ମଧ୍ୟସ୍ଥଳରେ ଠିଆ ହୋଇ ସେମାନେ କହିଲେ, ତୁମମାନଙ୍କର ଶାନ୍ତି ହେଉ, ତୁମମାନଙ୍କର ଶାନ୍ତି ହେଉ। ପୁଣି ଏହା କହି ସେ ସେମାନଙ୍କୁ ଆପଣା ହସ୍ତ ଓ କକ୍ଷ ଦେଶ ଦେଖାଇଲେ। ସେଥିରେ ଶିଷ୍ୟମାନେ ପ୍ରଭୁଙ୍କୁ ଦେଖି ଆନନ୍ଦିତ ହେଲେ। ଯୀଶୁ ସେମାନଙ୍କୁ ପୁନର୍ବାର କହିଲେ, ତୁମମାନଙ୍କର ଶାନ୍ତି ହେଉ। ପିତା ଯେ ପ୍ରକାର ମୋତେ ପ୍ରେରଣ କରିଅଛନ୍ତି, ମୁଁ ମଧ୍ୟ ସେ ପ୍ରକାର ତୁମମାନଙ୍କୁ ପ୍ରେରଣ କରୁଅଛି। ସେ ଏହା କହି ସେମାନଙ୍କ ଉପରେ ପ୍ରଶ୍ୱାସ ଛାଡ଼ି ସେମାନଙ୍କୁ କହିଲେ, ପବିତ୍ର ଆତ୍ମାଙ୍କୁ ଗ୍ରହଣ କର। ତୁମମାନେ ଯଦି କାହାରି ପାପ କ୍ଷମା କରିବ, ତାହାର ପାପ କ୍ଷମା ହେବ। ପୁଣି ଯଦି କାହାରି ପାପ କ୍ଷମା ନ କରିବ, ତାହାର ପାପ କ୍ଷମା ହେବ ନାହିଁ। ପ୍ରିୟ ବନ୍ଧୁଗଣ, ଏଠାରେ ଆମେ ଦେଖିବାକୁ ପାଉଛୁ ପ୍ରଭୁ ଯୀଶୁଖ୍ରୀଷ୍ଟ ଏକ ଉପଦେଶ ଦେଉଛନ୍ତି ପାପ କ୍ଷମା ବିଷୟରେ। ତାପରେ ଆମେ ଦେଖୁ 24 ପଦରୁ 29 ପଦ, ଯୀଶୁ ଏବଂ ଥୋମା ତାହାଙ୍କ ବିଷୟରେ ଆମେ ଦେଖୁ। କିନ୍ତୁ ଯୀଶୁ ଯେତେବେଳେ ଆସିଥିଲେ ସେତେବେଳେ ଦ୍ୱାଦଶଙ୍କ ମଧ୍ୟରୁ ଥୋମା ନାମକ ଜଣେ, ଯାହାକୁ ଦିଦୁମ ବୋଲି କହନ୍ତି, ସେ ସେମାନଙ୍କ ସାଙ୍ଗରେ ନଥିଲେ। ଅତଏବ ଅନ୍ୟ ଶିଷ୍ୟମାନେ ତାଙ୍କୁ କହିଲେ, ଆମେମାନେ ପ୍ରଭୁଙ୍କୁ ଦେଖିଅଛୁ। କିନ୍ତୁ ସେ ସେମାନଙ୍କୁ କହିଲେ, ତାହାଙ୍କ ହାତର କଣ୍ଟାର ଚିହ୍ନ ସବୁ ନ ଦେଖିଲେ ଓ ସେହି ସବୁ ସ୍ଥାନରେ ମୋହର ଆଙ୍ଗୁଳି ନ ଦେଲେ ଏବଂ ତାହାଙ୍କ କକ୍ଷ ଦେଶରେ ମୋର ହାତ ନ ଦେଲେ ମୁଁ କଦାପି ବିଶ୍ୱାସ କରିବି ନାହିଁ। 8 ଦିନ ପରେ ତାହାଙ୍କ ଶିଷ୍ୟମାନେ ପୁନର୍ବାର ଭିତରେ ଥିଲେ ଓ ଥୋମା ସେମାନଙ୍କ ସାଙ୍ଗରେ ଥିଲେ। ଦ୍ୱାର ସବୁ ରୁଦ୍ଧ ଥିବା ସମୟରେ ଯୀଶୁ ଆସି ମଧ୍ୟସ୍ଥଳରେ ଠିଆ ହୋଇ କହିଲେ, ତୁମ୍ଭମାନଙ୍କର ଶାନ୍ତି ହେଉ। ପରେ ସେ ଥୋମାଙ୍କୁ କହିଲେ, ଏଇଆଡ଼େ ତୁମର ଆଙ୍ଗୁଳି ବଢ଼ାଇ ମୋର ହାତ ଦେଖ ଓ ହାତ ବଢ଼ାଇ ମୋହର କକ୍ଷ ଦେଶରେ ଦିଅ। ଅବିଶ୍ୱାସୀ ନ ହୋଇ ବିଶ୍ୱାସୀ ହୁଅ। ଥୋମା ତାହାଙ୍କୁ ଉତ୍ତର ଦେଲେ, ମୋହର ପ୍ରଭୁ, ମୋହର ଈଶ୍ୱର। ଯୀଶୁ ତାଙ୍କୁ କହିଲେ, ତୁମେ ମୋତେ ଦେଖିବାରୁ ବିଶ୍ୱାସ କରିଅଛ। ଯେଉଁମାନେ ନ ଦେଖି ବିଶ୍ୱାସ କରିଅଛନ୍ତି ସେମାନେ ଧନ୍ୟ। ହଁ ପ୍ରିୟ ବନ୍ଧୁଗଣ, ବାସ୍ତବରେ ଯେଉଁମାନେ ନ ଦେଖି ବିଶ୍ୱାସ କରିଛନ୍ତି ସେମାନେ ଧନ୍ୟ। ଯଦି ଆହୁରି ଆମେ ଦେଖିବା 21 ପଦରେ 7 ଜଣ ଶିଷ୍ୟକୁ ପ୍ରଭୁ ଯୀଶୁ ଦର୍ଶନ ଦେଲେ 21 ପର୍ବରେ, ଯୋହନ ତାର 21 ଅଧ୍ୟାୟ। ତାପରେ 15 ପଦରୁ ଦେଖିବା ପିତରଙ୍କୁ ପ୍ରଭୁ ଯୀଶୁ ଉପଦେଶ ଦେଉଛନ୍ତି। ଆଉ ଲାଷ୍ଟରେ ଆମେ ଦେଖୁ ଯେ ପ୍ରଭୁ ଯୀଶୁଖ୍ରୀଷ୍ଟ କ'ଣ କରୁଛନ୍ତି, ଯୋହନଙ୍କ ବିଷୟରେ କହୁଛନ୍ତି। ତେବେ ପ୍ରିୟ ବନ୍ଧୁଗଣ, ଇଏ ହେଉଛି ପୁନରୁତ୍ଥାନ ଦିବସ, ଯାହାକୁ ଇଂରାଜୀରେ ଇଷ୍ଟର ସଣ୍ଡେ ବୋଲି କୁହାଯାଏ। ତେବେ ଦେଖ, ଆଜିର ଏହି ଇସ୍ରାଏଲ ଦେଶରେ କେତେ ଲୋକମାନେ ସବୁ ଏକତ୍ର ହୋଇଛନ୍ତି। ଇଏ ହେଉଛି ଭାୟା ଡୋଲୋରୋସା। ଏ ଜାଗାର ନାଁ ହେଉଛି ଭାୟା ଡୋଲୋରୋସା, ଯେଉଁଟାକି ହିବ୍ରୁ ଭାଷାରେ ବି ଲେଖା ଅଛି, ଉର୍ଦ୍ଦୁ ଭାଷାରେ ବି ଲେଖା ଅଛି, ଆଉ ଇଂରାଜୀ ଭାଷାରେ ମଧ୍ୟ ଲେଖା ଅଛି ଭାୟା ଡୋଲୋରୋସା। ଆଉ ଲୋକମାନେ ସମସ୍ତେ ଦେଖନ୍ତୁ କୃଷ କାଠ ବହନ କରିକି, ଇଏ ହେଉଛି ତାଙ୍କର ପରମ୍ପରା ଆଉ ତାଙ୍କର ପର୍ବ। ସେଇ ଜାଗାରେ ମାନେ ଇସ୍ରାଏଲ ଦେଶରେ ଏଇଭଳି ଭାବରେ ପୁନରୁତ୍ଥାନ ଆଉ ଗୁଡ୍ ଫ୍ରାଇଡେ ଏମିତି ପାଳନ କରାଯାଏ। ତାଙ୍କର ପାଳନ କରିବା ଏମିତି, ସେମାନେ ଖୋଲାଖୋଲି ପାଳନ କରିବେ, ଆଉ ରାସ୍ତାଘାଟ ପରିକ୍ରମଣ କରିବେ, ଗାଁ ଗାଁ ବୁଲିବେ, ଏମିତି କୃଷ କାଠ ଧରିକି ଏକ ବହୁତ ବଡ଼ ପ୍ରସେସନ୍ କରିବେ। ଏଇଟା ହେଉଛି ତାଙ୍କର ରୀତିନୀତି। ଯାହା ବି ହେଉ, ତାଙ୍କର ରୀତିନୀତି ଆମେ କିଛି କହିବା କୌଣସି ଉଚିତ ହେବ ନାହିଁ। ଯାହା ହେଉ, ସେମାନେ ପ୍ରଭୁ ଯୀଶୁଖ୍ରୀଷ୍ଟଙ୍କର ପୁନରୁତ୍ଥାନକୁ ସ୍ମରଣ କରୁଛନ୍ତି, ଏଇଟା ସବୁଠାରୁ ବଡ଼ ବିଷୟ ଅଟେ। ତେବେ ପ୍ରିୟ ବନ୍ଧୁଗଣ, ଏ ଭିଡ଼ିଓ ଯଦି ଆପଣଙ୍କୁ ଭଲ ଲାଗୁଅଛି, ଭିଡ଼ିଓକୁ ଆପଣ
ନିଶ୍ଚିନ୍ତ ଭାବରେ ସେୟାର କରନ୍ତୁ। ଆଉ ଯଦି ଚ୍ୟାନେଲକୁ ପ୍ରଥମ ଥର ଆସିଛନ୍ତି ଚ୍ୟାନେଲକୁ ସବସ୍କ୍ରାଇବ୍ କରି ରଖନ୍ତୁ, କାରଣ ଆଗାମୀ ଦିନମାନଙ୍କରେ ଏମିତି ଆହୁରି ଅନେକ ଭିଡ଼ିଓ ଆସିବାର ଅଛି, ଯାହାକି ବାଇବେଲ ରିଲେଟେଡ଼୍, ବାଇବେଲ ଜାଗାଗୁଡ଼ିକ ରିଲେଟେଡ଼୍ ଭିଡ଼ିଓ ଗୁଡ଼ିକ ଆପଣଙ୍କୁ ମିଳିବାକୁ ପାରିବ।